ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ. ܐܪܚܐ ܕܐܗܐ ܚܠܩܬܐ ܘܐܝܟ ܐܪ̈ܚܐ ܕܪܒܐ ܡܢ ܚܠܩܝ̈ܬܐ ܕܐܗܐ ܚܘܪܙܐ، ܝܠܗ ܚܕ ܡܝܩܪܐ ܟܫܝܪܐ ܘܡܚܦܛܢܐ، نشط ومجتهد، ܒܝܬܝܪ ܙܘܕܐ، أكثر، ܡܢ ܚܕ ܓܓܠܐ. ܝܠܗ ܡܡܬܠܢܐ ܒܝܡܝܐ، ممثل مسرحي، ܐܦ ܝܠܗ ܡܚܦܛܢܐ ܒܓܓܠܐ بمجال ܕܥܘܕܪܢܐ ܘܡܪܘܝܬܐ، الإغاثة والتنمية، ܒܝܕ ܚܕ ܝܗܠܐ ܕܫܡܐ ܕܝܗ ܫܠܝܚ̈ܐ ܙܥܘܪ̈ܐ، الرسل الصغار، ܒܬ ܡܢܗܪ ܒܘܬ ܕܝܗ ܓܘ ܕܐܗܐ ܚܠܩܬܐ. ܗܪ ܗܕܟ ܝܠܗ ܝܨܝܦܐ، مهتم، ܒܐܬܠܝܛܘܬܐ، الرياضة، ܘܕܝܠܢܐܝܬ تحديدا ܓܘܬܐ ܕܐܩܠܐ، كرة القدم، ܒܝܕ ܚܕ ܕܘܪܬܢܝܐ، دوري، ܫܢܬܝܐ ܕܦܐܫ ܡܘܪܝܙܐ ܩܐ ܝܗܠܐ ܡܢ ܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܐܦ ܝܠܗ ܝܨܝܦܐ ܘܡܚܦܛܢܐ ܓܘ ܓܓܠܐ، ܓܘ مجال ܕܕܝܪܘܬܐ، السياحة، ܘܦܪܝܫܐܝܬ ܕܝܠܢܐܝܬ ܕܐܝܬܠܗ ܚܕ ܛܒܥܐ، طابع، ܬܘܕܝܬܢܝܐ، ديني ܝܢ ܥܬܝܩܝܐ، آثاري، ܘܫܪܟܐ ܕܚܘܦܛ̈ܐ ܐܚܪ̈ܢܐ. ܐܪܚܐ ܕܐܗܐ ܚܠܩܬܐ ܝܠܗ ܡܡܬܠܢܐ ܒܝܡܝܐ ܘܡܚܦܛܢܐ ܡܝܩܪܐ عماد صبيح جورجيس. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ، ܐܡܢܢ ܚܒܝܒܐ ܘܡܚܦܛܢܢ ܡܝܩܪܐ ܒܐܗܐ ܣܘܘܕܐ، حوار، ܥܠ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ. ܫܠܡܐ ܘܐܝܩܪܝ ܕܐ قناة العراقية السريانية ܘܕܐ ܟܠ ܡܢ ܕܝܠܗ ܚܙܝܐ ܠܢ ܕܐܗܐ. ܪܒܐ ܒܫܝܢܐ. ܪܒܐ ܒܣܝܡܐ ܪܒܐ. ܒܣܝܡܐ. ܕܗܘܐ ܠܘܟ ܐܪܚܐ ܡܝܩܪܐ ܓܘ ܕܐܗܐ ܚܘܪܙܐ. ܫܘܪܝܐ ܒܗܘܐ ܥܝܕܝܐ، تقليدي، سؤال تقليدي، ܡܫܪܚ ܒܓܘܗ ܒܡܠܘܐܐ ܕܡܡܬܠܢܘܬܐ ܒܝܡܝܬܐ، التمثيل المسرحي. ܒܘܬ ܡܝܩܪܘܬܘܟ ܐܡܪܚ ܫܘܪܝܐ ܕܐܟܝ ܝܗܘܐ، البدايات، ܘܡܐ ܝܢܐ ܐܢ ܥܒܕ̈ܐ، ܥܡܠ̈ܐ، أعمال ܕܝܘܬ ܥܒܝܕܐ ܠܗ، ܘܡܐ ܝܗܘܐ ܡܫܘܬܦܝܬܐ، مشاركات، ܕܝܕܘܟ ضمن ܕܐܘܐ ܓܓܠܐ، مجال. طبعا، أكيد، ܫܢܬܐ ܕ1995، المسرح في بغديدا ܟܐ ܗܘܐ بحاجة إلى بعض الأفراد المتطوعين، ܘܐܢܐ، ܝܥܢܝ، ܚܕ ܡܢ ܕܐܢܝ ܕܟܐ ܦܠܛܚ ܗܘܐ ܡܢ دوام ܘܟܠܗܚ ܗܘܐ. ܟܐ ܙܒܢ ܠܢ، ܟܐ ܥܓܒ ܗܘܐ ܠܢ، ܐܝܬ ܗܘܐ ܠܢ ܗܕܐ شغف، ܐܝܬ ܗܘܐ ܠܢ ܗܕܝ ܪܚܡܘܬܐ ܕܐ نشاط. ܠܐ، ܐܢܐ ܠܐ ܟܐ ܝܕܥܢ ܗܘܐ ܡܐ ܝܗܘܐ مسرح. ܐܢܐ ܟܐ ܝܕܥܢ ܗܘܐ، ܝܥܢܝ، ܒܣ ܕܡܫܪܟܢ ܡܬܐ ܘأي عمل، نشاط أو ܚܕܐ خدمة، ܐܝܬܠܝ ܐܢܐ رغبة ܒܓܘܗ. ܦܐܙܠ ܗܘܐ ܠܢ ܘܚܙܐ ܗܘܐ ܠܝ ܚܕ تجمع، بوقتها ܟܡ ܕܟܪܢ أول عمل مسرحي ܒ95، ܡܢ الأستاذ وسام نوح. ܫܠܡܢ ܘܐܝܩܪܢ ܛܠܗ. أكيد، ܫܠܡܢ ܘܐܝܩܪܐ ܛܠܗ. مسرحية ܫܡܗ الطموحات، تأليف المرحوم الأستاذ طلال وديع. ܐܠܗܐ ܡܚܣܐ ܠܗ، ܐܓܘ ذكرى ܕܝܠܗ ܝܠܗ. أكيد ܐܠܗܐ ܡܚܣܐ ܠܗ ܘܗܘܝܐ ܢܝܚܬܐ ܪܘܚܗ. ܙܠ ܠܢ ܟܡ ܝܗܒܝ ܠܝ دور كومبارس، ܝܥܢܝ عادي. كومبارس، ܫܢܬܐ ܕ95 ܟܡܐ ܫܢ̈ܐ ܐܝܬ ܗܘܐ ܠܘܟ؟ 15. 15 ܫܢ̈ܐ. ܕܗܝ ܟܠܝܗܝ ܐܢܫ̈ܐ ܐܢܐ. ܫܘܪܝܐ ܕܥܠܝܡܘܬܐ، ܐܡܪ ܝܕܥܝ مواليد ܟܡܐ ܝܬܝ. عادي ܝܠܗ. ܚܠܝܬ مواليد 80. مواليد 80، ܠܐ. ܦܐ ܙܠ ܠܢ ܡܫܘܪܟ ܠܢ ܒܚܕ دور ܙܥܘܪܐ، ܐܢܐ ܘܚܕܟܡܐ ܚܒܪ̈ܘܬܝ، ܚܙܢ ܗܘܐ ܐܢܝ أدوار البطولة، ܕܐܟܝ ܝܢܐ ܟܡܬܠܝ، ܐܝܬ ܗܘܐ ܠܝ ܚܕ انبهار ܠܐ ܗܘܐ طبيعي. ܝܥܢܝ، ܟܐ ܥܓܒ ܗܘܐ ܠܝ ܕܚܙܢ ܗܘܐ ܗܕܟ ܡܢܕܝܢ̈ܐ، ܗܕܟ شخصيات. طبعا بوقتها ܐܝܬ ܗܘܐ ܠܢ أزياء ܕحضارة ܕܝܢ. ܐܝ. ܦܐ ܚܙܢ ܗܘܐ ܕܐܟܝ ܟܐ ܠܒܝܫܐ ܟܐ ܐܠܝ ܘܝܥܢܝ ܚܕ ܡܢܕܝ مبهر. ܐܝ، ܐܢܐ بالنسبة ܐܠܝ ܝܥܢܝ بوقتها ܒܥܝ ܙܥܘܪܐ ܝܢܐ. أكيد. ܦܐ ܡܫܘܓܠ ܠܢ هذا عمل. ܚܙܢ ثاني عمل ܗܪ ܗܘ ܥܒܕ تواصل ܡܢܝ أستاذ وسام، ܒܚܢܐ عمل. كذلك أستاذ حنا نيسان، في اليوبيل اللي ܕܝܗܘܐ ܚܨܝܠܐ ܒܕܝܪܐ ܕܡܪܝ ܒܗܢܡ ܒܢܡܪܘܕ، ܡܫܘܪܟ ܠܝ ܡܢܗ. ܡܢ ܕܐܟܐ ܦܝܫ ܟܐ ܝܕܥܝ ܠܝ مخرجين. ܦܝܫ ܟܐ ܝܕܥܝ ܠܝ، ܘܐܢܐ ܐܝܬ ܠܝ ܗܕܝ ܪܚܡܘܬܐ ܕܐ مسرح. ܦܐ ܚܢܐ ܚܢܐ ܒܫܢܬܐ ܕ1998 منضم ܠܝ بشكل رسمي لنقابة الفنانين العراقيين. ܪܒܐ ܨܦܝܝ. ܘܫܩܠ ܠܝ هوية، ܘܦܝܫ ܠܗ ܫܘܠܐ، ܝܥܢܝ، هذا موضوع، ܦܝܫ ܠܗ موضوع احترافي. ܦܝܫ ܟܐ ܝܕܥܝ ܠܝ مخرجين. طبعا تحية ܕܐ أولهم يعني أستاذ وسام نوح، ܪܒܝ حنا نيسان. ܫܠܡܢ ܘܐܝܩܪܢ ܛܠܗ ܘܡܛܘܡܐ ܫܦܝܪ، من الجيد ܬܚܪܬ ܫܡܢ̈ܐ، ܟܡܐ ܕܟܒܬ ܚܘܪ ܩܕ ܡܩܪܘܚ ܠܗܘܢ ܚܕ ܫܠܡܐ. أكيد. الدكتور نشأت مبارك، الأستاذ المرحوم فريد عبد اللطيف في الموصل، الدكتور محمد إسماعيل كان في وقتها، ܟܐ ܗܘܐ بوقته، ܐܢܐ ܒܬ ܥܕܪܬ ܠܝ ܚܕ ܢܘܐ ܟܙܠܐ ܠܫܢܝ العربي، لكن ܟܡܢܫܢ يعني ܠܐ ܒܚ ܡܢ، بوقته ܟܐ ܗܘܐ رئيس قسم الفنون المسرحية في كلية فنون جامعة الموصل. ܚܕܐ ܡܢ ܕܐܝ مفارقات ܟܡ ܫܩܠ ܠܝ ܚܕ ܝܘܡܐ امتحاني، امتحان نهائي. ܐܢܐ ܐܝܬ ܗܘܐ ܠܝ عمل منه مع طلبة كلية فنون جميلة. ܘܐܝܬ ܗܘܐ عرض ܟܠܫ مهم، مسرحية ܫܡܗ اسرق أقل رجاء في سنة 2000. ܟܢ ܗܘܐ ܫܩܝܠܐ دور البطولة، لكن بدور نسائي. يعني ܐܢܐ ܟܢ ܗܘܐ ܦܝܫܐ ܒܟܬܐ، ممرضة. ܐܚܪܢܐ تمثيل ܝܠܗ. أكيد تمثيل ܝܠܗ، نعم. ܟܡ ܫܩܠ ܠܝ ܡܢ قاعة امتحانية وسط ذهول كل المدرسين ܕܝܕܝ. ܐܢܐ ܠܐ، أنا في معهد سياحة ܝܘܢ. أنا خريج معهد سياحة ܝܘܢ وليس فنون مسرحية. ܠܝܬ ܠܗ علاقة مبدئيا، ܗܐ. ܘܙܠ ܠܢ عرض ܗܘܐ ܠܢ ونتيجة الامتحان ܡܝ ܗܘܐ ܩܡ ܕعرضܬ ܗܘܐ ܠܗ، ܩܡ ܫܩܠ ܠܘܟ ܡܢ ܓܘ امتحان؟ ܟܡ ܫܩܠ ܠܝ، لكن ܟܢ ܗܘܐ ܡܟܡܠܐ ܚܕ ܚܘܟܡܐ ܡܢܕܝܢ̈ܐ ܟܡ ܡܡܛܐ ܠܝ لدرجة 50. مفارقة فعلا لطيفة. الحمد لله. ܘܟܬܒ ܗܘܐ ܠܗ عني الدكتور بوقته عمر طالب في الإمارات، ܐܡܝܪܗ كان ملح المسرحية. ܒܐܗܐ ܫܢܬܐ. حلو، جميل. الحمد لله. بعدين ܟܬܪܗ أعمال ܘܡܫܘܓܠ ܠܝ أعمال ܪܒܐ، ܟܠܗ مخرجين تقريبا سهل نينوى. كذلك في وقت التهجير ܡܫܘܪܟ ܗܘܐ ܠܢ في أول عمل مسرحي ما بعد التهجير، يعني 2014. 2014، 2015. ܨܦܝܝ ܪܒܝ، ܝܥܢܝ ܡܢ 2000 ܗܕܝܐ ܐܚܢܢ ܚܪܓܐ ܙܠ ܠܢ 2014. ܠܐ، ܡܫܘܓܠ ܠܢ، ܡܫܘܓܠ ܠܢ. ܐܢܐ ܐܝܐ ܒܥܝܢ ܐܡܪܢ، ܒܣ ܩܕܡ ܕܐܢܐ ܐܝܬ ܠܝ ܚܕ عقاب، ܚܕ تعقيب. ܟܘܕ ܐܡܪܘܟ مسرح، ܒܫܘܪܝܐ ܕܡܚܟܝܬܘܟ ܐܡܪܘܟ ܪܓܫ ܠܝ إنه مسرح ܓܘ ܒܓܕܝܕܐ ܣܢܝܩܐ ܝܠܗ لكذا كذا، تقصد المسرح السرياني؟ نعم. وإلا قصدك ممكن ܗܘܐ بعربي لو سرياني؟ مسرح العربي والسرياني. أوكي، بشكل عام. بشكل عام، لأنه، نعم. ܘܐܢܝ ܫܡܢ̈ܐ ܕܩܡ ܬܚܪܬܘܢ ܝܠܗ ܦܪܣܬ، ܝܠܗ فرصة أيضا ܐܢ ܕܝܢܐ ܒܚܝܐ، ܨܚܝ ܒܐܡܪܚ ܠܗܘܢ ܒܚܝܠܐ ܕܐܠܗܐ ܚܘܠܡܢܐ ܛܒܐ ܘܡܩܪܒܚ ܫܠܡܐ ܘܐܝܩܪܐ ܛܠܝܗܝ، ܘܐܢ ܕܝܢܐ ܡܘܢܝܚܐ ܡܫܘܢܝܐ ܐܡܪܚ ܐܠܗܐ ܡܚܣܐ. ܨܦܝܝ، ܗܕܝܐ ܡܢ 2000، ܐܡܪܘܟ تهجير 2014، حكاية ܒܘܬ أيضا بعد 2003 ܒܐܢܝ ܫܢ̈ܐ ܩܕܡܝ̈ܐ ܐܝܬ ܗܘܐ ܠܘܟܘܢ ܡܢܕܝܢ̈ܐ ܐܚܪ̈ܢܐ؟ نعم، نعم. محطات. ܐܚܢܝ في 2003، في 2004 ܟܡ ܕܥܝ ܠܝ الدكتور نشأت مبارك، موجه له تحية أكيد. دكتور نشأت، ܝܥܢܝ ܩܐ ܡܢܗܪܬܐ، ܩܐ توضيح، ܐܡܢܢ ܚܒܝܒܐ ܩܐ ܚܙܝܢ̈ܐ ܚܫܒܢ ܝܠܗ عميد كلية فنون جميلة بجامعة الموصل. نعم. ܫܠܡܐ ܘܐܝܩܪܐ. ܟܡ ܕܥܝ ܠܝ ܚܕ عمل مسرحي، ܟܡ ذكرن ܫܡܗ حالة حرب. عمل رائع ܝܗܘܐ، يعني تأليفا وإخراجا. ܘܐܟܐ يعني ܟܡ ܝܗܒܠ ܗܘܐ ܠܝ ܚܕ، يعني دور بطولة، ويعني ܐܬܐ ܠܝ إشادات ܚܝܠܐ يعني بهذا عمل. ܟܡ ܚܟܝ ܗܘܐ هذا عمل حول الأسرى والشهداء الذين يسقطون من أجل الوطن. عمل جدا ܪܒܐ ܘܚܬܝܪܐ ܝܗܘܐ. وبعدها توالت الأعمال. أنا في، يعني، بكل ܫܢܬܐ ܐܝܬ ܠܝ عمل أو ܬܪܝ. بعض ܫܢ̈ܐ ܠܐ ܟܐ ܝܘܢ ܡܫܓܠܢ بحكم ܫܘܠܝ. التزامات. التزاماتي، لكن أنا يعني موظف ܝܘܢ ܐܢ ܐܝܬ ܠܝ ܚܕ عمل أو ܬܪܝ خلال ܫܢܬܐ. ܪܒܐ ܨܦܝܝ ܪܒܝ. ܐܢܝ عروض ܓܠܚܐ ܝܗܘܐ ܥܠ ܫܘܝܐ على مستوى ܒܢܝ̈ ܥܡܢ ܐܚܟܝ ܝܢ ܐܝܬ ܗܘܐ ܚܕܟܡܐ ܡܢܝܗܝ ܥܠ ܫܘܝܐ على مستوى الجمهور العراقي بشكل عام؟ نعم، هل 2015 ܐܢܐ أعمالي فقط ܐܝܟ ܓܡܗܘܪܐ. محلية ܗܘܐ؟ ܓܡܗܘܪܐ محلي. 2015 ܡܢ ܒܬܪ ܡܐ ܕحصل ܠܗ تهجير ܕܝܘܚ ܗܘܐ ܐܟܐ ܒܥܢܟܒܐ. طبعا ܐܬܐ ܠܗ فكرة ܐܢ ܕܡܫܓܠܚ عمل حول التهجير، حول اشتياقنا ܕܡܬܢ ܒܓܕܝܕܐ، حول المعاناة والنكبات التي توالت بشعبنا الكلداني السرياني الآشوري. ܩܡ ܠܢ ܡܦܘܟܪ ܠܢ ܕܡܫܓܠܚ هذا عمل، ومن فكرة بسيطة ܡܘܠܕ ܠܢ، ܘܗܘܐ ܠܗ ܚܕ عمل ܪܒܐ. ܐܗܘ متى تقرع النواقيس. متى تقرع النواقيس. نعم. العمل من تأليف القاص جوزيف يشوع، ܡܩܕܡܚ ܠܗ تحية. ܫܠܡܐ ܘܐܝܩܪܐ، أكيد. وإخراج الدكتور نشأت مبارك. ܐܢܐ ܐܝܬ ܗܘܐ ܠܝ دور البطولة. الجميل بالموضوع بأنه ܐܢܐ، العمل فقط شخصية غذائية أو مو دراما، لكن الاستنزاف بالقوة والجسدية ܠܐ ܟܡܐ ܝܒܝ، يعني، دائما ܟܡܕܪܒܢ ܗܘܐ ܠܚܘܕܝ، ܠܐ ܟܡܐ ܝܒܝ ܕܡܩܘܡܢ ܟܠܗ، فبمعالجة اخترتها، بمعالجة صحيحة من الدكتور نشأت مبارك، ܦܝܫܠܢ ثلاث أشخاص في شخص واحد. والمجموعة أكيد، ܐܝܬ ܗܘܐ مجموعة ܡܢܢ من ممثلين، أكيد تحية ܕܟܠ كادر متى تقرع النواقيس. مسرحية، يعني، حيل، حيل ما قدمت، محقق ܠܗ نجاحات، بحيث الجمهور في لبنان ܟܡܛܠܒ ܠܢ من خلال مؤسسة ܕܚܬܐ كاثرين موسى، إعلامية لبنانية، ܙܠܢ لبنان ܟܡܥܪܕܚ ܠܗ ܬܡܐ وأكثر إبداعا ܡܩܘܕܡ ܠܢ، لأنه ܬܡܐ ܫܥܝܪܢ بمعاناة المهجرين قسرا من أبناء شعبنا. ܐܟܐ وما بعدها، ܐܝܬ ܗܘܐ مسرحية ܫܡܗ سفر الخروج. ܐܕܝ ܟܡܚܟܝܐ ܗܘܐ حول التعايش والعيش المشترك ما بين أطياف الشعب العراقي. إخراج الأستاذ وسام نوح، وكذلك تأليف القاص الأستاذ جوزيف يشوع. ܐܢܐ ܘܣܬ إخلاص. إخلاص متى، إخلاص متى، والأخ وعد توماس حاليا في أستراليا. أكيد ܫܠܡܢ ܘܐܝܩܪܢ ܕܓܕܠܗ، وكذلك ܐܝܬ ܗܘܐ ܠܢ مجموعة. ܐܡ يعني ܟܬܘܒܐ نقاد عنه، يعني النجاحات ܕܡܚܩܩ ܠܢ ܓܘܗ. عمل فلسفي، تجريبي، ܟܡܚܟܐ عن سيارة إلى الآن معطلة ولا تعمل. يعني الحياة ܒܐܬܪܢ معطلة ܝܠܗ، ܘܠܕܐܗܐ ܠܐ ܚܙܚ ܐܘܪܚܢ، يعني، الصحيحة. ܘܠܕܐܗܐ ܠܐ ܚܙܚ الأمل ܕܝܚ دائما ܟܡܚܟܚ عن حقوقنا ܕܠܝܢܐ ܗܠ ܕܐܗܐ ܕܝܪܐ. ܐܕܝ ܝܗܘܐ فكرة العمل. ܝܗܘܐ عمل هادف فعلا. نعم. ܪܒܐ ܨܦܝܝ، ܪܒܝ ܡܝܩܪܐ، ܡܢܗܪܬܐ ܒܣܝܡܬܐ ܝܗܘܐ. ܗܪ ܦܝܫܚ ܓܘ ܕܐܗܐ ܓܓܠܐ ܕܒܝܡܐ، مجال المسرح، ܘܬܚܒܐܝܬ تحديدا ܒܝܡܐ ܕܥܡܢ، المسرح السرياني. ܡܢ ܐܗܐ ܢܣܝܘܢܐ ܕܡܝܩܪܘܬܘܟ، تجربة جنابك، ܡܐ ܝܠܗ ܡܛܝܡܢܬܐ ܕܝܕܘܟ، تقييمك، ܠܐܗܐ ܒܝܡܐ، ܘܡܐ ܝܠܗ ܣܢܝܩܐ ܕܒܘܫ ܦܪܣ ܘܡܛܐ ܘܗܘܐ ܡܥܒܕܢܐ ܘܥܡܡܝܐ؟ ماذا يحتاج لكي يصل أكثر، ينتشر أكثر، ܘܗܘܐ جماهيري ومؤثر؟ يعني قبل ما ܕܡܚܟܢ ܘܡܓܘܒܢ سؤالܘܟ، ܐܚܢܢ ܕܡܢܝ ܘܒܣ، ܐܚܢܝ ܗܠ ܕܐܗܐ ܠܐ ܝܠܗ ܝܠܝܕܐ ܠܓܒܢ المسرح السرياني. ܘܠܕܐܗܐ ܐܘܐ ܚܣܪܢܐ ܚܕ محور مهم ܝܠܗ. ܐܢܐ، يعني، ܓܪܓ ܡܫܪܢ ܗܘܐ ܒܓܘܗ إنه ܐܝܬ ܝܥܢܝ ما يسمى المسرح السرياني، ܠܘ ܝܠܗ بدايات، ܠܘ ܕܐܟܝ، ܒܥܝܬ ܗܘܐ ܗܕܟ ܡܫܪܢ ܗܘܐ. لا، لا، ܠܐ ܝܠܗ مشكلة. ܘܒܬܪ ܗܕܟ إنه ܚܙܚ ܕܐܟܝ ܡܛܐ. ܠܐ، ܠܐ مشكلة، يعني، ܗܪ ܐܝܒܢ ܡܪܘ ܟܠܗ ܐܢܝ مفاهيم ܐܝܒܘܟ ܡܢܗܪܬ. ܘܗܪ ܫܘܩܠܐ، ܗܪ ܗܕܐ ܫܘܩܠܐ ܒلقاء. ܗܪ ܦܝܫܐ ܕܐܟܝ ܝܠܗ، ܠܐ ܝܠܗ ܣܢܝܩܬܐ ܕܓܘ مونتاج. ܚܘܫܘܝܐ عفوية ܕܐܟܝ ܝܠܗ، طبيعي. ܘܠܕܐܗܐ ܠܐ ܝܠܗ ܝܠܝܕܐ مسرح سرياني. ܠܐ ܝܠܗ ܝܠܝܕܐ؟ ܠܐ ܝܠܗ ܝܠܝܕܐ. ولا إنه ܓܘ بدايات، ولا مجرد، يعني، أول رعيانه؟ مجرد تجارب تقليدية لبعض الأشخاص أو الأفراد أو مجموعات يقلدون، ܟܡܩܠܕܚ المسرح العالمي والمسرح العربي والمسرح العراقي. ܪܒܐ ܨܦܝܝ. ܐܚܢܝ كمسرح سرياني ܠܝܬܠܢ عناصر حقيقية ܕܡܟ ܐܚܢܝ ܐܝܬܠܢ مسرح سرياني. ܐܚܢܝ ܟܝܚ فقيد ܠܐܢܝ عناصر. ممكن ܒܕܡܬ ܠܝ اللغة، ܒܕܡܢ ܝܘܚ. ممكن. لكن اللغة لا تكمل العمل المتكامل. المسرح السرياني لازم ܬܗܘܝܬ ܠܗ هوية. ܐܚܢܝ ܐܕܝ هوية ܗܠ ܕܐܗܐ ܠܐ ܚܙܚ ܠܗ. Okay، ܐܝܬ ܟܡܐ ܡܢܝ ܝܘܚ تجارب. ܐܝܬ تجارب وتجارب ناجحة، لكن تقليدية ܝܢܐ. وليس، يعني، وليس مخلوقة من المسرح السرياني. المسرح السرياني ممكن ܕܐܬܚ ܐܠܗ بأشخاص ܐܝܬ ܗܘܐ ܠܗ خبرة وباع، من مخرجين، من ممثلين، من أكاديميين، منتجين، مؤلفين. حتى مؤلفين، ܐܚܢܝ ܦܩܕܚ للمؤلفين. تأكد، حتى النصوص السريانية قليلة جدا. ܣܗܡܐ ܙܘܕܐ ܝܠܗ مترجمة من نصوص عالمية. ܐܢܐ ܐܟܝ ܒܝܢ ܡܢܛܝܢܐ الفكرة. ܗܕܟ ܫܪܪܐ ܝܠܗ، ܐܘ ܫܪܪܐ. لكن ܐܝܬ محاولات. طبعا ܐܢܐ ܡܚܝܢ المديرية العامة للثقافة والفنون السريانية، ܕܟܡܐ ܝܗܒܐ ܕܚܠܩܐ ܚܕ جو. ܓܘ ܘܙܝܪܘܬܐ ܕܡܪܕܘܬܐ ܒܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ. ܩܕ ܝܕܥܝ ܚܙܝܢ̈ܐ ܚܒܝܒ̈ܐ المقصود. نعم، نعم. وليس على مستوى العراق، يعني. نعم، المديرية العامة للثقافة والفنون السريانية في حكومة الإقليم كردستان. ܘܫܠܡܐ ܘܐܝܩܪܐ ܚܕܐ ܠܗܘ ܪܒܝ ܟܠܕܘ، ܕܟܡܐ ܝܗܒܐ ܕܡܚܝܐ ܚܕ ܢܘܐ ܫܡܐ ܕمسرح السرياني من خلال، من خلال مهرجان المسرح السرياني، يعني ܕܟܡܐ ܝܗܒܐ ܕܡܬܐ ܚܕ ܚܘܟܡܐ شخصيات مسرحية عربية وعراقية ܕܚܙܐ ܗܕܐ مسرح. ܕܐܟܝ ܕܐܡܝܪܝ، تجارب تقليدية ܝܢܐ، ܐܢܐ ܠܐ ܝܠܗ انتقاص أبدا، ܐܚܢܝ أكيد ܠܐ ܝܠܗ انتقاص، ܝܠܗ نقد بناء. ܐܚܢܝ ܟܡܢܘܢܚ ܬܐ ܐܝܬܠܢ، موضوع. ܐܚܢܝ ܟܡܢܘܢܚ ܬܐ ܐܝܬܠܢ المسرح السرياني الحقيقي، ܕܡܦܬܚܠܚ ܕܓܘܗ ܚܙܢ ܐܝܟܐ ܕܗܘ، كل بقاع العالم ܕܡܟ ܐܚܢܝ ܐܝܬܠܢ ܐܕܝ ܗܘܝܬܢ ܫܩܘܠܗ. ܪܒܐ ܨܦܝܝ ܪܒܝ. ܚܘܫܒܚ ܒܘܫ ܡܬܘܚܒ̈ܐ، محددين أكثر. ܒܗܘ ܕܡܣܙܓܪܬ تتفق معي ܠܕܐܘܐ ܡܢܕܝ ܕܐܢܐ ܒܐܡܪܢܗ. ܐܝܟ نص نفتقد إلى حد ما للنصوص، ܣܗܡܐ ܙܘܕܐ ܝܠܗ ترجمات، ܗܕܟ ܝܠܗ. ܐܝܟ ܡܡܬܠܢ̈ܐ ممثلين ܘܐܝܟ ܡܦܩܢ̈ܐ مخرجين، ܐܝܬ ܝܢܐ مواهب موجودة. ܐܝܟ ܒܝܡܐ، يعني مسارح علمية مبنية على أساس ܝܠܗ مسرح، ܠܝܬܠܢ. ܠܝܬܠܢ. ممكن، ܠܐ ܟܕܠܡܚ. ܐܚܢܝ ܐܝܬܠܢ مؤلفين. ܐܝܬ ܗܘܐ ܠܢ. ܐܢܐ على الأقل ܡܚܟܢ عن بلدتي. ܐܝܬ ܗܘܐ ܠܢ المرحوم طلال وديع. ܐܝܬ ܗܘܐ ܠܢ شاكر سيفو، المرحوم شاكر سيفو. مؤلفي نصوص مسرحية غير مترجمة. ܐܝܬܠܢ الأستاذ إبراهيم جولان، تحية ܚܕܐ ܠܗ. نعم، نعم، نصوص مسرحية مؤلفة من الواقع، ܣܝܪܬܘܬܐ ܕܐܝܬܠܢ ܕشعبܢ، يعني. ܠܐ ܝܢܐ مترجمة. لكن البقية ܡܐ ܕܚܙܐ ܠܢ ܐܚܢܝ، على الأقل ܡܐ ܕܡܫܘܓܠ ܠܝ ܐܢܐ، يعني، مترجمة ܝܗܘܐ. والترجمة ܠܐ ܝܠܗ غلط، لكن ܐܚܢܝ ܕܐܟܝ ܕܐܡܝܪܝ، الترجمة ܠܐ ܝܠܗ غلط، لكن لا تعطي الهوية. لا تعطي الهوية. إذن ܐܚܢܝ ܟܐ ܦܩܝܕܐ للعناصر. ܨܦܝܝ ܪܒܝ ܡܝܩܪܐ. ܐܕܝܐ ܚܕ ܐܣܛܘܟܣܐ، عنصر ܐܚܪܢܐ. لكن كممثلين لا، ܐܝܬܠܢ طاقات، ܐܝܬܠܢ طاقات جميلة جدا، ܐܝܬܠܢ مخرجين. ܐܢܐ ܐܡܝܪܝ، ܡܡܬܠܢ̈ܐ ܡܦܩܢ̈ܐ ܐܝܬܠܢ. ܚܕ ܐܣܛܘܟܣܐ، ܚܕ عنصر ܐܚܪܢܐ ܝܠܗ ܐܢܢܩܝܐ، مهم ܩܐ ܟܠ ܚܕ ܓܓܠܐ ܕܒܪܘܝܘܬܐ، ܩܐ ܟܠ ܚܕ مجال ܕܐܝܬ ܒܗ إبداع. ܗܘ ܕܝܠܗ ܒܚܢܢܘܬܐ، النقد. ܐܢܐ ܚܫܒܢ ܐܕܝܘܡ ܝܘܡܐ ܠܝܬܠܢ نقاد ܪܒܐ. النقاد ܠܐ ܗܘܐ ܠܘܟ ينقدون، ܕܐܟܝ ܒܪܐ تطور؟ ܠܐ، ܐܝܬܠܢ نقاد. يعني من ضمنها عدا ܪܒܝ ܗܘܪܡܙ، ܗܘ ܗܘܪܡܙ الشاني. ܐܢܐ طبعا ܫܠܡܝ ܘܐܝܩܪܝ ܛܠܗ أكيد. ܚܘܪܝ ܫܡܢ̈ܐ ܐܚܪܢܐ، ܫܠܡܝ ܘܐܝܩܪܝ ܛܠܗ. يعني ܐܝܬ ܗܘܐ ܠܢ ܒܘܩܬܗ سعيد شامايا، ܐܝܬ ܗܘܐ ܠܢ، ܫܠܡܢ ܘܐܝܩܪܢ ܛܠܗ. ܪܒܝ سعيد شامايا، ܐܢܐ ܝܕܥܢ ܗܘܐ ܠܗ كاتب مسرحي أكثر. يعني ܗܡ ܝܢܐ، ܐܝܬ ܗܘܐ ܠܢ دكتور منصور، ܐܝܬ ܗܘܐ ܠܢ. ܐܝܢܐ ܝܘܬ متفق عمي أنه النقد أيضا يساهم في تطوير كل مجال إبداعي؟ ܐܢܐ ܠܐ ܟܐܡܪܢ ܠܝܬܠܢ نقص، ܐܝܬܠܢ نقص بالنقاد. لكن هذا ܠܐ ܝܠܗ معناته بأنه فقط ܐܢܐ ܕܥܟܣܚ ܐܘ ܡܬܥܟܣܚ الموضوع النقاد. ܐܚܢܝ أصلا ܟܒܥܚ ܠܢ مختبرات علمية، ܐܝܬ أكاديميات، ܐܝܬ معاهد، ܐܝܬ بعض الأسس، لكن ܐܚܢܝ ܐܝܟܐ ܝܘܚ مسرح؟ حتى يعني ܐܟܐ في بلدتنا ܥܢܟܒܐ، ܟܦܩܕܚ حتى المسرح. يعني المسرح ده أقصد كمبنى. كمبنى. قاعة وصالة. يعني ܟܠ ܡܢܕܝ حصل ܠܗ. ܐܢܐ ܩܡ ܐܡܪܢ، ܟܠ ܡܢܕܝ حصل، ܟܠ ܡܢܕܝ حصل ܠܗ. ܚܫܒܢ ܚܕ ܓܘ ܒܓܕܝܕܐ، ܐܝܬܠܢ فرقة مسرح ܩܪܩܘܫ. ܠܐ، كقاعة، كصالة، ܝܠܗ خدمات، دار خدمات ܡܪܝ ܦܘܠܘܣ ܚܫܒܢ. مركز ܡܪܝ ܦܘܠܘܣ للخدمات الكنسية، ܘܐܝܬܠܢ فرقة مسرح ܩܪܩܘܫ، لكن يعني ܙܘܕܐ ܠܐ ܝܢܐ كمسارح، ܠܐ ܝܢܐ كمسارح. ܨܦܝܝ ܪܒܝ، ܚܘܫ ܐܡܪܚ نفترض فرضا، يعني ܩܡ ܦܠܛܚ ܚܕ فاصل، نفترض فرضا أنه معظم ܐܣܛܘܟܣ̈ܐ، عناصر أو مقومات مسرح ܐܢܐ ܕܩܡ ܬܚܪܚ توفرت. ماذا عن، ܡܘܕܝ ܒܗܣ الجمهور؟ ܥܡܢ، شعب ܕܝܕܢ، رواد المسرح ܓܘ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܐܝܬܘܢ ܐܝ ܕܐܡܪܚ ܠܗ الثقافة المسرحية؟ فقط النخبة. نخبة؟ ܡܢ ܗܪ ܚܕ ܡܢܕܝ ܟܪܝܢ بعد ܚܕ دقيقة. فقط جمهور. كجمهور، ܐܝܬܠܢ فقط المهتمين والنخبة. ܐܢܝ ܟܐ ܚܕܪܝ المسرح. يعني أيضا نحتاج إلى توعية. ܐܚܢܝ ܟܐ ܒܥܚ ܕܡܡܛܚ شعبا ܕܡܛܐ ܠشباك التذاكر، بالضبط. ܕܡܩܬܢ تذكرة. بالضبط. ܙܒܢ تذكرة كدعم ܕܐܢܝ أشخاص ܘܐܢܝ جهات ܕܝܢܐ ܟܐ منتجي عمل مسرحي. يعني ܐܢܐ ܐܝܬܠܟܡ صورة ܡܐ ܩܕ ܐܚܢܝ، يعني ببلاش ܟܡ ܩܕܡܚ ܠܗ ܗܕܐ عمل مسرحي ܕܝܗ ܓܗܐ ܬܪܝ ܝܪ̈ܚܐ ܘܬܠܬܐ ܒܓܘܗ، وبالتالي ܚܙܬ ܡܢ ܟܐ ܚܕܪܘܟ، ܟܐ ܚܕܪܘܟ فقط النخبة المهتمة أو القريبين للوسط. إذن ܣܢܝܩܐ ܝܘܚ للتوعية أو بمجال المسرح، نعم، جمهور ܕܝܢܝ، قد حضوره ܗܘܐ لأجل المسرح، لا لأجل الترفيه مثلا أو تغيير جو. وفي أكثر من جلسة أو لقاء ܐܢܐ ܟܐ ܡܚܟܢ ܟܐܡܪܢ لازم ܡܘܥܚ شعبا لأهمية المسرح، لأنه المسرح قضية ܝܠܗ. أكيد. والمسرح تظاهرة ܝܠܗ، والمسرح ܟܠ ܡܛܝܐ ܦܝܫܐ ثورة. رسالة، بالضبط. رسالة، ثورة لأجل ܕمعالج قضايا ومعاناة ܕܗܕܐ شعب. ܪܒܐ ܨܦܝܝ، ܗܕܟ إن كان تراجيديا أو كوميديا. ܒܫܪܪܐ ܗܕܟ ܝܠܗ. ܐܢܐ متفق ܝܘܢ ܣܙܓܘܪܢ ܥܡ ܡܝܩܪܘܬܘܟ ܪܒܝ ܡܝܩܪܐ، ܘܚܫܒܢ ܝܗܒܠܢ ܚܕ ܡܢܗܪܬܐ ܒܣܡܬܐ ܒܘܬ ܓܓܠܐ ܕܒܝܡܐ، مجال المسرح. ܝܗܒܬ ܠܢ ܦܣܣܐ ܦܠܛܚ ܚܕ ܦܨܘܠܐ، ܚܕ ܡܢܝܚܬܐ ܟܪܝܬܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܦܨܘܠܐ ܘܚܕܐ ܡܢܝܚܬܐ ܟܪܝܬܐ ܘܒܬܪ ܗܕܟ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܐܡܢܐ ܒܝܡܝܐ ܘܡܚܦܛܢܐ ܡܝܩܪܐ ܥܡܐܕ ܨܒܝܚ ܓܝܘܪܓܝܣ. ܐܡܢܢ ܚܒܝܒܐ، ܓܘ ܣܗܡܐ ܩܕܡܝܐ ܡܘܢܗܪܢ ܒܘܬ ܒܝܡܐ. ܪܒܐ ܣܪ̈ܢܐ، ܪܒܐ محاور. ܩܕܡ ܕܡܫܢܚ ܠܣܪ̈ܢܐ، محاور ܐܚܪ̈ܢܐ ܕܝܘܬ ܡܝܩܪܘܬܘܟ ܡܚܦܛܢܐ، نشط ܓܘܝܗܝ، ܟܐ ܒܬ ܐܡܪܬ ܚܕ ܡܢܕܝ ܐܚܪܢܐ ܒܘܬ ܒܝܡܐ ܠܐ ܡܘܢܗܪܢ ܒܘܬ ܕܝܗ؟ نعم، يعني ܟܐ ܗܘܐ ܒܝܢ ܒܣ ܕܡܚܟܢ حول المسرحيات ܕܡܫܘܓܠ ܠܢ ܒܬܪ 2016 أو 2017. ܒܬܪ ܡܐ ܕܕܝܪܗ، يعني بعد العودة من التهجير. ܢܫܘܬܢ ܒܓܕܝܕܐ. ܝܗܘܐ مشكلة مهم، مرحلة مهمة. شبابا فرقة مسرح قرقوش ܒܓܕܝܕܐ للتمثيل لم قصر ܡܫܘܓܠܗ أعمال، لكن ܐܢܐ بحكم ܫܘܠܝ ܐܢܐ مقيم ܝܘܢ ܐܟܐ ܡܬܢ ܥܢܟܒܐ، ܐܟܐ ܒ2019 أو 20، ܪܒܝ رفيق نوري. ܡܝܩܪܐ رفيق نوري حنا. نعم، ܟܡ ܡܚܬܪ مخرج و ܫܠܡܐ ܘܐܝܩܪܐ ܛܠܗ. ܟܡ ܡܚܬܝܪܝ ܕܗܘܢ دور البطولة بمسرحية سانتا بربارة. كذلك الدكتور بيار. ܟܡ ܡܚܬܝܪܝ ܕܗܘܢ ܗܡ ܐܢܐ دور البطولة، مسرحية ܠܐ ܝܢܐ ܟܐ ܚܕܪܐ ܠܝ. ܠܐ ܐܬܐ ܫܡܐ ܠܒܠܘܟ، ܐܝܓܗ ܕܐܬܐ ܡܨܬ ܚܕܪܬ. أكيد، تحية ܘܫܠܡܝ ܘܐܝܩܪܝ ܕܟܠ ܡܢ ܕܡܫܘܓܠ ܠܗ ܡܢܝ ܒܗܕܝ مسرحية، ܘܗܕܝ مسرحية مدعومة ܝܗܘܐ من المديرية العامة للثقافة والفنون السريانية، ܘܡܫܘܪܟ ܠܢ ܓܘ مهرجان المسرح الكردي في أربيل. كذلك ܐܢܐ ܗܡ ܐܢܐ دور البطولة ܝܢܐ ܓܘܗ، ܘܡܩܘܕܡ ܠܢ ܚܕ عمل جميل جدا، نصا تشيخوفي ܝܗܘܐ، لكن الترجمة للدكتور كوثر و دكتور كوثر نجيب. نعم. ܝܠܗ ܪܫܐ ܕܡܢܬܐ ܕܠܫܢܐ ܣܘܪܝܝܐ ܓܘ جامعة صلاح الدين. ܟܠܝܬܐ ܕܬܪܒܝܬܐ، جامعة صلاح الدين. نعم. تحية ܩܕܠܗ. وأكيد مشرف العمل كان الأستاذ صباح هرمز الناقد، الإخراج الدكتور بيار. ܡܩܘܕܡ ܠܢ ܐܢܐ ܘشباب ܕܝܗܘܐ ܡܢܢ ܚܕ عمل جدا رائع وجميل، ܟܡ ܚܟܐ حول استيلاء الأراضي. ܟܡ ܩܕܡܚ ܗܘܐ ܠܗ بنادي الشباب، ܘܗܕܟ ܡܫܘܪܐ ܠܢ، وحتى في الوسط الفني في ܥܢܟܒܐ ܗܡ ܐܢܐ ܦܝܫܐ ܟܕܥܐ ܠܝ، لأنه ܦܝܫܐ ܟܝܕܥܝ إمكانياتي ܡܐ ܩܕ ܝܢܐ. شكرا ܐܠܗܐ ܠܗܕܐ موضوع. ܫܟܝܪܐ ܐܠܗܐ. ܚܝܠܐ ܘܚܘܠܡܢܐ ܘܚܝ̈ܐ ܝܪ̈ܝܟܐ ܘܡܢܬܝܬܐ ܒܚܘܦܛ̈ܐ ܐܬܝܢ̈ܐ، ܐܡܢܐ ܚܒܝܒܐ. ܗܕܝܐ ܡܫܢܚ ܠܚܕ ܣܪܢܐ ܐܚܪܢܐ، محور آخر. ܐܡܪܢ ܒܣܘܪܬ ܩܕܡܝܬܐ. ܡܛܟܣܬܐ ܕܫܠܝܚ̈ܐ ܙܥܘܪ̈ܐ ܠܥܘܕܪܢܐ ܘܡܪܘܝܬܐ. منظمة الرسل الصغار للإغاثة والتنمية. يعني، يا ريت، ܡܚܟܝ ܠܢ ܒܣ. يا ريت، ܐܢܐ أول شي الخلل ܒܓܘܝ ܝܠܗ. موضوع خلل ܕܡܪܐ. ܚܕܐ جزئية. ܐܢܐ ܟܡܥܬܕܪܢ من كل مشاهدي ܕܝܕܟܘ بأنه ܣܘܪܬ ܕܝܕܝ ܠܐ ܝܠܗ قوية بأثناء الحوار. ܠܐ ܝܠܗ ܚܣܪܢܐ، يعني، تخيل حتى ܫܡܐ ܠܐ ܟܝܕܥܢ ܐܢܐ، ܫܡܐ ܕمنظمة الرسل الصغار للإغاثة والتنمية ܠܐ ܟܝܕܥܢ ܒܣܘܪܬ. ܐܝ ܕܐܢ ܩܡ ܐܡܪܢ ܛܠܘܟ، ܐܝ ܚܣܬܐ حلقة. ܗܕܝ ܚܕܐ معلومة جدا جميلة ܝܠܗ. يعني، ܐܢܐ ܟܠ ܥܕܢܐ ܐܡܝܪܐ ܝܘܢ، يعني، ܠܫܢܐ ܝܠܗ ܐܢܢܩܝܐ، ܐܡܪܚ ܠܫܢܐ ܝܡܝܐ، اللغة الأم، ܝܠܗ ܚܕ ܡܢ ܐܣܛܘܟܣ̈ܐ ܕܗܝܝܘܬܐ ܕܟܠ ܚܕ ܥܡܐ، عنصر من عناصر هوية ܕܟܠ شعب. ܐܝܢܐ ܗܪ ܕܗܝ ܥܕܢܐ ܓܪܓ ܠܐ ܗܘܐ عائق ܩܐ ܡܡܛܝܬܐ ܕܬܚܡܢܬܐ، ܣܒܒ ܚܕ ܡܢ ܢܝܫܐ غايات ܕܝܗ ܝܠܗ التواصل والتعامل مع الآخرين والتفاهم. ܐܡܐ ܘܐܡܐ. طبعا ܐܢ ܝܠܦܬ، يعني، ܚܕܟܡܐ ܒܘܫ ܙܘܕܐ ܠܫܢܘܟ ܝܡܝܐ ܒܘܫ ܛܒܬܐ، أكيد، ܐܝܢܐ ܠܝܬ ܚܕ ܩܛܪܐ، ܦܩܘܕ ܪܒܝ. ܡܢܕܝ ܐܢܢܩܝܐ، المهم، ܡܡܛܬܐ فكرة ܕܟܒܬܐ. نعم. ܦܩܘܕ ܪܒܝ. منظمة الرسل الصغار للإغاثة والتنمية، ܐܗܝ مؤسس ܠܗ في لحظة من الزمن، بتاريخ 6 ܐܒ 2014، ܒܐܝܐ ܠܝܠܐ ܟܘܡܬܐ ܕܡܗܘܓܝܪ̈ܢ. ܪܗܝܒܘܬܐ ܕܗܘܐ ܠܗ ܓܘ ܕܫܬܐ ܕܢܝܢܘܐ، ܗܐ، ܗܐ. ܐܝܐ ܠܝܠܐ ܟܘܡܬܐ ܕܡܗܘܓܝܪ̈ܢ ܐܚܢܝ ܡܢ ܕܫܬܐ ܕܢܝܢܘܐ. ܐܚܢܝ ܐܠܗܐ ܕܠܐ ܡܕܥܪܐ. أكيد. ܐܚܢܝ مجموعة أصدقاء ܝܘܚ ܘܚܒܪ̈ܘܬܐ. ܐܡܝܪܢ لازم ܕܐܚܢܝ ܡܚܡܠܚ مسؤولية، وإن ܠܝܬܠܢ ܐܚܢܝ، حتى كان ܝܘܚ مهجرين، فلازم ܣܦܚܚ ܡܢ ܫܥܒܢ. ܡܬܘ. ܗܕܟ ܝܠܗ. ܩܡ ܠܢ ܠܡ ܠܢ ܦܠܐ ܡܢ ܕܐܟܐ ܘܡܢ ܕܐܟܐ، ܡܢܢ، ܡܢ جيبن، ܘܚܕ ܡܢ أصدقاء، ܘܚܕ ܚܕܟܡܐ ܚܒܪ̈ܘܬܢ ܕܝܢܐ ܒخارج، ܘܥܒܕ ܗܘܐ ܠܢ، ثاني ܝܘܡܐ ܥܒܕ ܗܘܐ ܠܢ وجبة غدايا ܕ1500 أشخاص. ܝܬܝܒܐ بشوارع وبساحات. النازحين. ܗܕܟ. نعم. عفوا. ܡܒܬܪ ܡܢܗ ܡܐ ܩܕ ܝܗܘܐ، يعني، ܡܐ ܩܕ ܝܗܘܐ الحاجة ܪܒܬܐ. وحتى، يعني، okay، في لحظة ܟܡ ܡܦܨܚ ܠܢ ܗܕܐ ܫܘܠܐ ܕܡܩܘܕܡ ܠܢ. ܟܡ ܡܦܨܚ ܠܢ. ܐܚܢܝ ܬܪܝ ܠܝܠܐ ܟܡ ܫܓܠܚ، ܬܪܝ ܝܘܡܐ ܘܠܝܠܐ ܟܡ ܫܓܠܚ، ܕܠܒܕ ܡܘܦܪܚ ܐܕܝ وجبة. ܢܚܠܢ نفسيا، ܢܚܠܢ يعني، ܕܡܩܘܕܡ ܠܢ ܐܕܝ خدمة، لكن مجتمع ܠܢ ܚܪܬܐ ܓܗܐ، ܘܒܥܝ ܠܢ ܕܡܫܓܠܚ بعد. فܩܡ ܠܢ كذلك ܓܠܢ ܒܚܕ ܚܕܟܡܐ رجال أعمال، أصحاب أعمال وشخصيات، وطلب ܠܢ ܡܢܗ ܘܟܡ ܝܗܒܝ ܠܢ. دعم، يعني دعم مادي. دعم مادي. ܟܡ ܝܗܒܝ ܠܢ، يعني ܟܠ ܚܕ ܡܐ ܩܕ ܒܬ ܝܗܒܠ يعني. ܩܡ ܠܢ ܘܦܝܫ ܠܢ ܟܡܘܙܥܚ ܬܠܓܐ، لأنه ܩܝܛܐ ܝܗܘܐ. أكيد، ܝܐ ܐܚܝ، ܟܙܢܐ والصناعة الجنوبية ܒܐܪܒܝܠ. ܟܡܬܚ ܬܠܓܐ ܘܬܢܟܪ ܕܡܝܐ، ܘܦܝܫ ܠܢ ܟܡܫܓܠܚ ܗܕܟ ܘܠܕ ܟܡ ܡܚܒܪܢ سيدنا يوسف حبش من كندا، عفوا، من أمريكا. وأبونا أفرام، أبونا رعد، ܟܡ ܡܚܒܪܢ، ܟܡ ܐܡܝܪܢ، يا ريت ܗܕܟ ܚܕ مبلغ ܕܡܫܓܠܝܬܘܢ ܕܐܢܫ̈ܐ ܕܝܗ. من بعد ܡܐ ܕܚܙܐ ܠܗ، يعني، معاناة ܪܒܬܐ. ܪܒܬܐ ܝܗܘܐ، أكيد. ܩܡ ܠܢ ܡܣܡܝܢ ܪܘܚܢ فريق وليس منظمة. ܗܐ، فريق، فريق الرسل الصغار. يعني، كتواضع. ܡܟܝܟܘܬܐ، تواضع. تواضع، حتى، يعني، ܠܐ ܗܘܚ ܪܒܐ ܠܫܥܒܢ. لأنه ܡܐ ܩܕ ܚܙܐ ܠܗ حمل ܪܒܐ ܝܗܘܐ، معاناة ܪܒܬܐ ܝܗܘܐ. ܡܫܘܓܠ ܠܢ ܘܡܥܪܦ ܠܢ، ܦܝܫ ܟܝܕܥ ܠܢ منظمات. ܘܚܕܐ ܡܢ ܕܐܝ منظمات هولندية ܫܡܗ SALT. ܩܡ ܠܢ ܟܡ ܝܗܘܐ، ܐܚܢܝ متخذ ܠܢ، ܡܣܘܥܕ ܠܢ ܐܢܫ̈ܐ ܕܝܗܘܐ ܝܬܝܒܐ ܒܒܝܬܘܬܐ. ܕܡܐ؟ لأنه ܐܢܝ ܕܝܗܘܐ دفعي إيجار. ܠܐ ܐܢܝ ܕܝܗܘܐ ܒكامبات. ܕܡܐ؟ لأنه ܐܢܝ ܠܐ ܚܠܟ ܝܕܥ ܒܓܘܗ. ܠܐ ܚܠܟ ܡܛܝܗ كمنظمات، ܠܐ ܚܠܟ ܡܛܝܗ. فܐܚܢܝ ܫܩܠܢ إحصائيات. ܐܚܢܝ ܥܒܕ ܗܘܐ ܠܢ 1945 عوائل ܐܝܬ ܗܘܐ ܠܢ. لمدة 32 ܝܪ̈ܚܐ، ܐܚܢܝ ܟܐ ܝܗܒܚ ܗܘܐ ܠܗ حصة من، يعني، مدعومة من منظمة SALT الهولندية، حصة بقيمة تقريبا 40 إلى 50 دولار شهريا. طبعا ܐܚܢܝ مجرد ܐܝܬ ܗܘܐ ܠܢ ܕܘܟܬܐ. ܐܚܢܝ ܟܠܝܗܝ متطوعين ܝܘܚ. ܦܝܫ ܠܢ 32 متطوعين ܡܢ ܡܢܬܐ ܘܒܪܘܢܐ. ܪܒܐ ܨܦܝܝ. ܐܟܐ ܦܝܫܠܢ ܐܚܢܝ ܟܛܥܢܚ، ܐܚܢܝ ܟܡܚܡܠܚ، ܘܐܚܢܝ ܟܡܘܙܥܚ، وبمحبة وفرح ܡܩܘܕܡ ܠܢ ܗܕܐ ܫܘܠܐ. ܒܣܡܐ ܓܢܘܟ. وبعدين ܠܐ ܦܝܫܠܗ، ليس بالخبز وحده يحيا الإنسان. ܠܐ ܝܠܗ ܒܣ ܒܐܟܠܐ ܘܫܬܝܐ. ܦܝܫܠܢ لازم، ܦܝܫܠܢ ܚܙܚ بأنه المعاناة والتهجير ܐܝܬ حقوق مسلوبة. فܩܡ ܠܢ ܘܫܘܓܠ ܠܢ لتوعية ܐܢܫ̈ܐ حول حقوق ܕܝܬ، المطالبة ܒܕܥܪܐ وتحرير ܕܡܬܘ̈ܬܢ. ܘܣܢܝܩܘ̈ܬܐ، متطلبات ܕܥܒܕܐ، مية مية. ܬܫܡܫܝܬ̈ܐ، خدمات، نعم. إعادة بناء الإنسان من جديد ونفسيا أيضا. ܪܒܐ ܕܘܙ، ܪܒܐ ܫܪܪܐ. ܦܝܫܠܢ ܫܓܠܚ حول ورش توعوية ܕܐܢܫ̈ܐ ܕܝܕܢ. ܦܝܫܠܢ ܫܓܠܚ في المسرح، لأنه ܐܢܝ ܬܪܝ مسرحيات ܟܡܐ ܝܘܚ، متى تقرع النواقيس وسفر الخروج، كانت بدعم من ورعاية منظمة الرسل الصغار. معرض فلكلوري، معرض فوتوغرافي، ܟܠ ܐܢܝ أعمال، شهداء بحر إيجا. ܐܢܝ عوائل ܕܙܠܝ ܠܢ بحر إيجا، ܐܢܝ عوائل من ܒܓܕܝܕܐ. ܟܡܘܕܚ ܗܘܐ تكريم في مسرحية رائعة جدا، تأليف الرائع المغترب فارس دانيال، وإخراج الأستاذ وسام نوح. فܐܢܝ ܝܗܘܐ، يعني، ܐܢܝ ܝܗܘܐ ܫܘܠܐ ܕرسل صغار. ما بعد العودة، ܩܡ ܠܢ كذلك ܗܡܝܢܐ أول ܐܢܫ̈ܐ ܕܕܪܘ ܠܗ، ܠܝܬ ܗܘܐ ܠܗ، يعني، ܐܝ حياة كريمة، يعني. ܗܡܝܢܐ ܟܡܘܙܥܚ مواد غذائية، بعض الاحتياجات، ومن ثم، يعني، ܡܫܘܓܠ ܠܢ في مشاريع خدمية، منها تأهيل مراكز الصحية في قضاء الحمدانية، مو بس في بغديدا، في برطلة وفي القرى والنواحي، حتى مو بس سوراي، حتى ܡܫܠܡܢ̈ܐ ܘܫܒܟ. ܬܡܐ ܠܐ، ܡܛܘܡܐ ܫܦܝܪ. أكيد. بعدين ܡܫܘܓܠ ܠܢ ܚܕ مشروع جدا رائع، ܚܝܠ ܚܝܠ ܚܬܝܪܐ. ܐܗܘ مشروع تحضيرات لاستقبال قداسة البابا. زيارة ܕܝܗ ܠܐܬܪܐ، ܥܒܕ ܗܘܐ ܠܢ شوارع، ܘܡܣܘܝܓ ܗܘܐ ܠܢ، ܡܣܘܝܓ ܗܘܐ ܠܢ ܗܕܐ شارع عام ܕܝܠܗ ܒܓܘܗ من الجانبين بسياج حديدي جميل، حتى ܕܦܐܫ ܗܡܝܢܐ جمالية ܘܕܦܐܫ control ܕܐܢܫ̈ܐ ܕܠܐ ܫܬܐܪܝ شارع. كذلك ܥܒܕ ܠܢ حدائق، ܥܒܕ ܗܘܐ ܠܢ تأهيل، ܡܘܙܥ ܗܘܐ ܠܢ مولدات ܕمراكز الصحية، مولدات كهربائية. ولا زلنا آخر مشروع ܕالرسل الصغار، ܐܗܘ ܕܐܗܐ في ناحية الشورى، الشورى اللي ܐܗܝ بجنوب الموصل ܝܠܗ. ܘܥܒܕ ܠܢ، يعني، بعض النشاطات المجتمعية. آخر ܡܢܕܝ ܥܒܕ ܗܘܐ ܠܢ نصب حول التكاتف والتحدي، من تنفيذ الفنان نينوس ثابت. ܪܒܐ، ܪܒܐ ܨܦܝܝ. ܢܝܢܘܣ ثابت ميخائيل. نعم، وأكيد. ܫܠܡܢ ܘܐܝܩܪܢ ܛܠܗ ܘܬܡ ܡܝܩܪܐ ܒܒܗ. ܬܪܘܝ ܐܡܢ̈ܐ. ܫܠܡܢ ܘܐܝܩܪܢ ܛܠܗ. مبدع أكيد ܒܗܕܐ نصب، يعني، أكيد، ܐܢܝ مبدعين ܝܠܗ فعلا. طبعا هذا مشروع بدعم من IOM وإشراف وتنفيذ منظمة الرسل الصغار. ܟܬܒ ܠܗ ܥܢܗ كبرى، كبرى، كبرى الصحف العالمية التابعة لمنظمة IOM في أمريكا. فܐܚܢܝ ܫܟܪܚ ܐܠܗܐ، يعني، ܒܝܢ ܪܒܝ ܡܝܩܪܐ، ܐܘܐ ܡܫܩܠܐ ܕܫܢܬܐ ܕ2014 ܝܗܘܐ ܚܕ ܡܫܩܠܐ ܥܣܩܐ، ܝܗܘܐ مرحلة صعبة. ܣܢܝܩܬܐ ܝܗܘܐ ܪܒܐ ܝܨܝܦܘܬܐ ܛܒ̈ܐ ܘܒܣܝܡ̈ܐ، كانت بحاجة إلى الكثير من الجهود الخيرة. ܡܝܩܪܘܬܘܟܘܢ ܒܥܝܢ ܡܛܟܣܬܐ ܐܝܬ ܗܘܐ ܚܕ ܡܢ ܕܐܢܝ. نعم، أكيد ܚܝܠܝ ܝܗܘܐ، أحد هذه الجهود، ܒܣܡܐ ܓܢܘܟܘܢ، ܐܠܗܐ ܒܪܟ ܠܘܟܘܢ. أكيد ܠܐ ܟܒܥܝܢ ܕܡܢܫܢ ܚܕ ܡܢܕܝ مهم. ܐܚܢܝ في 2018 ܡܣܘܓܠ ܠܢ بشكل رسمي ܪܒܐ ܨܦܝܝ. في دائرة المنظمات ببغداد. ܪܒܐ ܨܦܝܝ. ܘܟܡܐ ܝܒܢ ܕܡܫܓܠܚ ܒܗܕܐ ܚܝܪܐ ܕܐܠܗܐ ܡܢܬܝܬܐ ܘܚܕ ܡܙܠܬܐ، ܚܕ مسيرة ܪܒܐ ܛܒܬܐ ܘܒܣܝܡܬܐ في هذا العطاء والخدمة. ܡܫܢܚ ܠܚܕ ܣܪܢܐ ܐܚܪܢܐ ܪܒܝ ܡܝܩܪܐ، محور آخر. ܐܢܐ ܐܝܟ ܕܐܡܝܪܝ ܒܫܘܪܝܐ، ܝܥܢܝ ܡܝܩܪܘܬܘܟ ܝܘܬ ܡܚܦܛܢܐ نشط ܓܘ أكثر من مجال. ܩܡ ܐܡܪܢ ܗܘܐ ܠܗ ܓܘ المقدمة. ܝܠܗ ܐܡܪܚ ܕܘܪܬܢܝܐ ܕܫܠܡܐ، دوري ܕܫܠܡܐ، ܒܓܘܬܐ ܕܐܩܠܐ، بكرة القدم، ܥܠ ܫܘܝܐ ܕܝܗܠܐ ܘܡܬܘܬܐ ܕܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܚܫܒܢ ܝܠܗ ܫܢܬܝܐ سنوي، ܡܐ ܝܠܗ دور ܕܡܝܩܪܘܬܘܟ ܓܘ ܕܝܗ ܘܚܕ ܡܢܗܪܬܐ، ܚܕ شرح ܒܘܬ ܕܝܗ. ܐܢܐ، ܐܗܘ ܗܕܐ دوري، ܫܒܘܩ ܬܒܢ ܝܘܚ فكرة ܡܩܝܡܐ. ܩܐ ܐܝܡܐ ܕحاصل هذا دوري. طبعا مؤسسة ܕܫܠܡܐ، ܐܗܝ مؤسسة من شباب ܕبلدات ܕܝܕܢ ܝܠܗ. ܟܛܠܒܝ دعم من جهات، من شركات، يعني ܟܛܠܒܝ دعم ܕܐ ܡܬܘ̈ܬܢ ܕܣܘܪ̈ܝܐ ܐܟܐ. ܐܝܬ أكثر من 246، 246 مشاريع خدمية في أغلب بلداتن، ܡܬܘ̈ܬܢ. ܟܡܐ، يعني، ܐܚܢܝ ܚܕ ܝܘܡܐ مجتمع ܠܢ، ܒܥܐ ܠܢ ܡܩܪܒܚ ܐܢܝ شباب ܕܐܢܝ ܡܬܘ̈ܬܐ ܡܚܕܕܐ. فمفكرن ܕܥܒܕܚ بطولة كرة قدم. ܐܡܐ ܐܘ ܚܕ عمل فني. لكن ܐܡܝܪܢ بطولة كرة قدم ܒܬ أكثر. ܟܦܫܐ ܡܢܝܢܐ ܒܘܫ ܪܒܐ ܡܢ ܥܠܝܡ̈ܐ. مية مية. ܪܒܐ ܨܦܝܝ. ܒܣ ܐܟܐ ܡܛܐ ܠܢ لمرحلة ܕإقامة بطولة، لكن ܚܙܐ ܠܢ بطولة ܠܐ ܟܡ حقق أهداف ܕܝܢ. لأنه ܚܕ ܡܢ أهداف الرئيسية ܕܝܢ بأنه تلاقي ܕܐܢܝ شباب والتعرف ܠܡܬܘ̈ܬܐ ܐܚܪ̈ܢܐ. فما ܒܕ ܥܒܕܚ ܗܘܐ بطولة ܒܬ ܗܘܝܐ ܗܘܐ مثلا ܚܕ ܡܬܚܐ ܘܚܠܨܐ ܘܙܠܢ ܒܪ ܒܙܠܐ. ܘܒܬ ܗܘܝܐ ܗܘܐ ܒܚܕܐ ܡܬܐ مثلا ܥܢܟܒܐ ܒܬ ܗܘܝܐ، ܐܘ ܒܓܕܝܕܐ، ܐܘ ܐܠܩܘܫ. ܐܘ ܢܗܠܐ. ܐܘ ܢܗܠܐ بطولة. لكن الدوري ܝܠܗ ܒܐܙܠܐ ܘܐܬܝܐ. ذهاب وإياب. ذهاب وإياب. فمفكرن ܕܥܒܕܚ دوري، لكن ܡܐܝܟܐ ܠܢ ܦܪܐ. ܩܡ ܠܢ، ܥܒܕ ܠܢ تواصل ܡܢ شركات ܕܐܢܫ̈ܐ ܕܝܢ ܕܝܢܐ بأمريكا وبعضهم بأوروبا، ܩܕ ܣܢܕܬܐ، ܩܕ ܣܢܕܝ ܠܢ. ܣܢܕܝ ܠܢ. مرحب بالفكرة. ܘܟܠܝ ܐܬܝ ܠܢ تقريبا 11 رعاة أو 12 رعاة ܕܐ الموسم الأول، كذلك الموسم الثاني، وكذلك الموسم الثالث. ܐܝܡܢ ܫܘܪܐ ܗܘܐ ܠܢ، يعني الموسم الأول ܐܝܡܢ؟ 2022. 2022. يعني ܚܕ قضية اختياري أنا لأنه نشيطين ܕܐܟ ܕܐܡܝܪܘܟ. وهذا أكيد ܠܐ ܝܠܗ مدح. ܐܝ حقيقة. وكذلك ܐܝܬ ܠܝ شغف بتشجيع المنتخب العراقي. أكيد. فكم اختار ܓܘ ܕܐܩܠܐ ܟܠ ܥܝܪܩܝܐ ܝܠܗ ܚܕ عامل مشترك بالتشجيع وبالفرحة عند الإنجاز. فكم اختار لي ܬܘܢ أنا المشرف العام لدوري شلام. يعني، ܐܢܐ ܬܘܢ مدير المشروع ܕܐܕܐ مشروع. أول ܫܢܬܐ والحمد لله محقق ܠܢ نجاح. ثاني ܫܢܬܐ كذلك، ܘܐܝ ܫܢܬܐ ܬܠܬ، النسخة ܬܠܬ، وإن شاء الله ܟܛܠܒܚ ܐܠܗܐ موفق ܠܢ ܘܡܟܡܠܚ ܗܕܝ مسيرة. طبعا ܗܕܐ دوري ܠܐ ܝܠܗ ܒܣ الموسم الثالث. ܗܕܐ دوري موسع ܠܗ ܚܢܘܐ. المشاركة الأولى ܐܝܬ ܒܚܬܡܝ، ܐܝܬ ܬܠ ܟܐܦܐ، لأنه ܚܙܢܐ يعني ܠܐ ܝܗܘܐ في وضع مؤهل ܕܡܫܪܟܝ ܒܐܢܝ ܫܢ̈ܐ. طبعا ܟܠ ܡܫܘܪܟܐ ܡܢܢ ܗܙܪܓܘܬ، ܟܪܡܫ، ܒܪܛܠܐ، ܫܝܙ، ܒܪܘܪ. ܐܢܐ ܟܢ ܟܢܫܢ، يعني أتمنى ܕܥܕܪܝ ܠܝ. ܦܢܝ̈ܬܐ ܡܫܚܠܦ̈ܐ، ܥܢܟܒܐ ܘܗܙܪܓܘܬ ܘܢܗܠܐ. فܟܠ ܝܘܡ دائما ܨܦܢܐ، ܣܪܣܢܓ، ܚܕܪܘܢܐ. دائما ܟܛܠܒܝ، دائما ܡܢܓܝܫ، دائما ܟܛܠܒܝ، دائما ܟܛܠܒܝ، لكن ܐܚܢܝ ܐܝܬ ܡܢܕܝܢ̈ܐ يعني محدودة. فܟܡܥܬܕܪܚ ܡܢܗ ܠܐ ܟܐܒܢ، يعني مثلا، ܕܡܘܦܩܚ ܠܟܠ ܡܢܕܝ، لأنه budget ܕܝܕܢ محدود ܝܠܗ. ܓܪܒܝܬܘܢ ܒܕܥܬܝܕ ܩܕ ܟܠܗ ܗܘܝ ܡܫܘܬܦܐ. يعني ܐܚܢܝ ܐܢܐ ܡܩܕܡܢ اعتذاري ܕܕܝܢܐ، ܕܝܢܐ ܡܐ ܩܕ ܒܥܝܗ ܕܡܫܪܟܝ. ܐܚܢܝ موضوعܢ ܗܡ ܝܠܗ ܠܐ ܝܠܗ ܒܐܝܟ ܕbudget، ܐܝܟ ܕܦܪܐ، بقدر ما ܕܝܠܗ بعد البلدة. ܐܗܐ ܪܚܩܐ ܝܠܗ، لأنه ܐܝܬ ذهاب وإياب. ܐܗܘ ممكن ܕܐܬܐ، لكن ܗܕܐ ܐܝܟܐ ܒܐܙܠܐ، يعني ܒ4 ܫܥܬ̈ܐ ܐܒܘ ܕܗܘܟ. صعوبات لوجستية. لوجستية ومادية كذلك. ܘܐܦ مادية. ܒܚܝܠܐ ܕܐܠܗܐ ܡܢܬܝܬܐ، ܐܦ ܓܘ إن شاء الله ܒܫܢ̈ܐ ܕܐܬܝ، إن شاء الله. ܪܒܐ ܨܦܝܝ. ܡܫܢܚ ܡܢܕܪܫ ܠܚܕ محور ܐܚܪܢܐ، ܚܕ ܣܪܢܐ ܐܚܪܢܐ، ܐܝܬܘܢ ܚܕ ܝܗܠܐ، ܐܢܐ ܫܡܝ ܩܨܐ ܝܪܝܟܐ ܝܠܗ، ܩܪܢ ܩܕܡܝܬܐ ܒܣܘܪܝܬ ܐܦ ܐܘܢ، ܒܬܪ ܗܕܟ ܒܥܪܒܝ ܒܐܡܪܐ ܝܠܗ ܝܗܠܐ ܕܐܡܪܚ ܓܠܝܬܐ ܕܐܬܪܐ ܠܕܝܪܘܬܐ ܥܬܝܩܝܬܐ ܘܬܘܕܝܬܢܝܬܐ ܘܡܚܕܘܪܝܬܐ ܘܕܚܘܡܠܢܐ، فريق استكشاف الوطن للسياحة الأثرية والدينية والبيئية والترفيهية. ܡܐ ܝܠܗ حيثيات التأسيس ܘܡܐ ܝܠܗ النشاطات، ܘܐܢܐ ܚܫܒܢ ܐܘܐ ܚܕ ܣܪܢܐ ܝܠܗ ܐܢܢܩܝܐ، مهم، ܐܣܝܪܐ ܝܠܗ ܒوطن، ܐܣܝܪܐ ܝܠܗ ܒܬܘܕܝܬܐ، ܐܣܝܪܐ ܝܠܗ ܒܥܬܝܩ̈ܐ، آثار، ܘܐܚܢܢ ܝܘܚ ܚܕ ܐܬܪܐ ܘܚܕ ܥܡܐ ܡܪܐ ܕܡܕܝܢܝܘܬܐ، حضارة، 7000 ܫܢ̈ܐ. أول شي ܐܢܐ ܒܕܡܢ ܝܘܚ، ܐܢܐ اختصاصي سياحة. ܪܒܐ ܨܦܝܝ. ܒܫܢܬܐ 2000، ܫܢܬ 2000 ܐܢܐ ܡܚܘܪܓܐ معهد سياحة موصل. ܘܡܫܘܓܠ ܠܝ بهذا مجال. ܡܒܘܕܥ ܠܝ ܒܓܘܗ. ܡܫܘܓܠ ܠܝ waiter، ܡܫܘܓܠ ܠܝ عامل خدمة في المطاعم والفنادق. بعدين ܡܒܘܕܥ ܠܝ بهذا ܫܘܠܐ، فܡܪܘܩܝ ܠܝ، ܦܝܫ ܠܝ، يعني، ܦܝܫ ܠܝ ܐܢܐ ܛܠܒܝ ܠܝ ܡܕܝܪܢ مؤسسة فندقية أو مؤسسة غذائية كمطعم، يعني. ܐܟܐ ܐܝܬܠܝ مجال ال marketing كذلك، فܡܘܕܥ ܠܝ مجال التسويق. ܘܕܝܪܝ ܚܪܬܐ ܓܗܐ ܡܟܘܡܠ ܠܝ هذا اختصاص. ܡܟܘܡܠ ܠܝ هذا اختصاص، ܫܩܠ ܠܝ شهادة دبلوم ܓܘܗ، ܗܡܝܢܐ ܫܬܩ ܡܚܘܪܓ ܠܝ ܐܢܐ، يعني. ܒܬܪ 22 ܫܢ̈ܐ، ܕܝܪܝ ܚܪܬܐ ܓܗܐ ܡܟܘܡܠ ܠܝ. ܝܘܠܦܢܐ ܠܐ ܟܐ ܚܠܨ. أكيد، أكيد. ܟܡܝ من المهد إلى اللحد. ܗܕܟ ܝܠܗ، ܒܣܡܐ ܓܢܘܟ. الحمد لله، بطولة الخليجي 25 في البصرة. خليجي 25. في البصرة. ܝܗܘܐ ܫܢܬܐ ܕܥܒܪܐ ܚܫܒܢ. نعم. ܐܕܝ ܝܗܘܐ نافذة ܕܐܕܐ فريق استكشاف. يعني ܫܘܪܝܐ ܡܢ ܬܡܐ ܝܗܘܐ البداية. نعم. الشرارة الأولى. ܐܚܢܝ ܙܠܢ ܐܢܐ ܥܒܕ ܠܝ ܓܪܘܦ̈ܐ شباب، يعني ܓܪܘܦ̈ܐ ܫܩܠ ܠܝ ܡܢ ܕܫܬܐ ܕܢܝܢܘܐ وحتى ܡܢ ܥܢܟܒܐ، بالافتتاح وفي مباراة قطر وفي النهائي. يعني ܫܩܠ ܠܘܟ ܓܪܘܦ̈ܐ ܡܢ ܥܠܝܡ̈ܐ ܙܠܗ ܒܣ ܕܠܐ ܒܕ رياضة. ܩܕ ܐܙܠܝܬܘܢ الملعب، سنادة، دعم ܩܐ ܝܗܠܐ ܡܓܘܒܝܐ ܕمنتخب ܕعراق ܓܘ ܕܐܝܐ ܓܙܝܪܘܬܐ، بطولة. نعم. ܪܒܐ ܨܦܝܝ. رغم المعاناة، ها. ܠܝܬܠܢ، يعني، ܛܘܐܚ مثلا ܒܒܓܕܕ، لا، لا، ܓܪܫܚ ܗܘܐ ܠܗ ܡܢ ܒܓܕܝܕ باص ܘܠܒܨܪܐ. ܠܒܨܪܐ، ܒܚܕ ܝܘܡܐ. نعم. ܚܠܨ ܠܗ بطولة. ܐܢܫ̈ܐ ܘܓܠܒ ܠܗ ܡܓܘܒܝܐ ܕܝܢ ܒܓܘܗ. ܘܓܠܒ ܠܗ. ܘحصل ܠܗ ܗܢܝ أغاني عاش العراق. ܗܝܘ، ܗܝܘ. ܐܝܬ ܚܕ ܚܘܟܡܐ عوائل ܒܕܫܬܐ ܕܢܝܢܘܐ ܒܒܓܕܝܕ خاصة، ܟܡܐ ܡܝܢ ܝܒܐ ܕܐܗܐ ܐܚܢܝ ܠܝܬܠܢ علاقة بالرياضة، ܒܣ ܐܚܢܝ ܡܟܓܒ ܠܢ ܙܐ ܚܙܚ بصرة وناصرية. ܚܩܘܬܐ، ܚܩܘܬܐ. فالفكرة ܒܣ ܕܥܒܕܢ ܗܘܐ، ܡܠܒܢ ܗܘܐ طلب ܕܐܢܝ ܚܕ ܚܘܟܡܐ عوائل. ܟܡ ܫܩܠܢܝܗܝ، ܐܚܢܝ ܟܡ ܫܩܠܢܝܗܝ ܐܝܟܐ؟ ܟܡ ܫܩܠܢܝܗܝ ܠܐܘܪ. ܓܘ ناصرية. ܘܠܗܘܪܐ ܕܟܒܝܫ. ܟܡ ܫܩܠܢܝܗܝ ܠܒܨܪܐ، ܟܡ ܫܩܠܢܝܗܝ ܠܒܒܠ. ܪܒܐ ܨܦܝܝ. ܡܛܩܛܩ ܠܢ صور، ܡܘܫܬܝ ܠܢ social media. ܫܩܠ ܠܗ ܫܘܦܐ. ܐܢܫ̈ܐ ܟܒܥܝ. ܕܐܟܝ ܒܕ ܐܬܐ ܠܗ فكرة ܫܡܐ؟ ܕܐܡܢ ܝܘ. ܡܒܬܪ أول رحلة. استكشاف الوطن. نعم، ܡܒܬܪ أول رحلة وثاني رحلة، ܐܝܬ رغبة حقيقية ܡܢ ܐܢܫ̈ܐ ܟܒܥܝ ܙܠܗ. ܪܒܐ ܨܦܝܝ. ܩܡ ܠܝ تواصل ܡܢ ܕܚܕ ܬܪܝ ܬܠܬܐ أصدقائي، من ضمنها ܡܢ ܕܡܚܟܝ، ܡܢ ܕܡܣܘܡܝ ܠܗ ܐܕܐ ܫܡܐ، ܡܒܬܪ ܡܐ ܕܚܙܐ ܠܗ، ܐܚܢܝ فريق استكشاف الوطن غريب ܝܠܗ. بالفعل، حقيقي ܝܠܗ ܐܕܐ ܫܡܐ. ܐܚܢܝ 99% ܡܢ ܐܢܫ̈ܐ ܕܝܕܢ ܠܐ ܝܢܐ ܚܙܝܐ ܒܓܕܕ. ܠܐ ܟܐܡܢ ܒܓܕܕ، ܠܐ ܝܢܐ ܚܙܝܐ ܒܒܠ. ܠܐ ܝܢܐ ܚܙܝܐ ܐܘܪ، ܠܐ ܝܢܐ ܚܙܝܐ ܒܨܪܐ. ܗܕܟ ܝܗܘܐ. ܕܡܐ؟ لأنه النكبات ܚܝܠܐ ܝܗܘܐ، ܠܐ ܝܗܘܐ ܟܐ ܗܘܝ فكة. أمنيا خطر ܝܗܘܐ. لكن بطولة الخليج ܡܚܘܩܩ ܠܗ ܐܕܐ نوعا ما من الطمأنينة. فريق استكشاف الوطن، ܚܕ ܡܢ أصدقائي، تحية ܚܕܠܗ، ܚܕ ܡܫܠܡܢܐ ܝܠܗ. ܫܠܡܢ ܘܐܝܩܪܢ ܛܠܒ. أكيد ܠܝܬ فرق، ܠܝܬ فرق، يعني، عراقي ܡܩܝܡܬܐ ܘܐܝ ܡܢܕܝ. أكيد، ܕܟܘܪ ܫܡܢ ܟܒܕ. محمد سعد الله، الإعلام، المصور والإعلامي محمد سعد الله. ܫܠܡܢ ܘܐܝܩܪܢ. تحيات. تحياتنا لك أستاذ محمد. ܐܗܘ ܡܬܪ ܡܕܟ ܡܚܟܝܢܐ ܐܢܐ. ܟܐ ܐܢܫ̈ܐ ܟܡ ܡܢܒܗܪܝ ܡܢ ܕܚܙܐ ܒܒܠ، ܡܢ ܕܚܙܐ ܐܘܪ، ܒܨܪܐ. ܐܡܝܪܗ عماد، ܡܢ ܘܪܐ ܡܐ ܚܟܝܬ ܠܝ، ܐܓܢܝ ܦܕ إلهام، قال لي: استكشاف الوطن، فريق استكشاف الوطن. قلت له: بالفعل، احنا ما مستكشفين كل شي بوطننا. وباعتراف أهالي، تحية لهم، لكل أهلنا في الجنوب ووسط العراق. تحية، تحية، أكيد. هم اللي يعترفون بهذا الاعتراف، يقولون: أنتم أصل هذا البلد. فنشكر الله بأنه الفريق قائم ولا زال يقدم الخدمات المميزة. ها، طبعا هذا راح يعتبروه إعلان هسه. لا، لا، أكيد. يعني، دا أحكي عن عرض لنشاط معين، ܡܢܕܝ ܟܢܝܐ، ܡܢܕܝ طبيعي ܝܠܗ، مسألة طبيعية. ܗܠ ܕܐܗܐ ܟܠܗ ܟܡ ܫܓܠ وبنجاح، ܟܠ ܡܢ ܕܟܐܬܐ ܡܢܢ، ܟܐ ܗܘܐ الإشادة ܒܓܘܢ، بخدمات ܕܟܡ ܩܕܡܚ ܒܐܘܪܚܐ، الفنادق المميزة ܕܟܡ ܡܬܒܚ ܒܓܘܗ، بالبرنامج ܕܐܝܬܠܢ. ܒܣܡܐ ܓܢܘܟܘܢ ܪܒܐ، ܝܠܗ ܚܕ ܬܪܡܝܬܐ ܐܡܪܚ مشروع ܛܒܐ ܘܐܢܢܩܝܐ، مهم، ܩܕ ܐܢܫ̈ܐ ܝܕܥܝ ܐܬܪܐ ܕܝܗ ܘܦܪܝܫܐܝܬ، ܝܥܢܝ خصوصا ܕܐܟܝ ܕܐܡܝܪܝ ܐܚܢܢ ܝܘܚ ܚܕ شعب صاحب حضارة عريقة وصاحب، ܐܡܪܚ تراث ثر ܘܫܪܟܐ ܘܐܝܬܢ ܫܘܦܢ̈ܐ ܪܒܐ ܝܠܗ ܐܢ ܕܩܡ ܬܚܪܬܘ ܓܘ ܒܨܪܐ، ܓܘ ܢܨܪܝܐ، ܕܝ ܩܪ، ܓܘ ܡܝܣܢ، ܐܝܬܘܟ ܓܘ ܢܝܢܘܐ، أكيد، ܥܒܕ ܠܢ ܗܡܝܢܐ ܫܪܓܛ ܘܚܕܪ. بالضبط. ܘܗܡܝܢܐ، ܠܐ ܓܒܝܢܐ ܡܢܫܐ ܗܡܝܢܐ، ܒܬܪ ܡܐ ܕܡܚܘܨܠ ܠܢ ثقة ܕܚܝܠܐ ܐܢܫ̈ܐ، ܟܡܐ ܐܡܝ ܠܢ ܥܒܘܕܘ سفرات ܠܒܪܝܐ، فمحقق هذا موضوع. ܥܒܕ ܠܢ ܒܩܝܛܐ سفرات ܠܠܒܢܢ ܬܠܬܐ ܐܪܒܥܐ، ܘܕܐܗܐ ܐܕܝ سفرة ܕܬܪܬܝ ܟܐ ܥܒܕܚ ܠمصر، ܘܒܕ ܥܒܕܚ إن شاء الله ܠتركيا ܘܠأرمينيا، ܘܐܝܟܐ ܕܐܝܒܢ ܙܢܢ موضوع الفيز، يعني. السفر أيضا ܝܠܗ ܚܕ جانب مهم، ܐܢܫܐ يطلع على ثقافات وعلى فܐܕܝ يعني ثقة، ܐܝ ܕܡܬܝ ܠܗ ܐܕܝ، ܐܝ ܬܝܢ ثقة ܕܐܢܫ̈ܐ ܒܓܘܢ، ܒخدمات ܕܟܡ ܩܕܡܚ. ܘܝܠܗ ܚܕ ܡܢܕܝ مهم ثقة الناس بالناس اللي دا يشتغلون. ܒܣܡܐ ܓܢܘܟܘܢ. ܒܚܝܠܐ ܕܐܠܗܐ ܡܢܬܝܬܐ، ܥܕܢܐ ܥܒܝܪܐ ܘܠܐ ܪܓܫ ܠܢ ܓܘܗ. ܝܥܢܝ ܐܢܐ ܟܫܟܪܢ ܝܘܚ ܥܕܢܐ ܕܚܘܪܙܐ ܡܨܝܠܗ ܠܚܘܬܡܐ. ܐܝ ما شاء الله محاور جيد. لا بالعكس، ܪܒܝ، ܟܡܐ ܙܝܕܐ التشويق للحديث. ܒܣܝܡܐ ܪܒܝ، ܐܦ ܐܝܩܪܐ ܝܠܗ ܛܐ ܐܪܚܐ، ܐܦ ܗܘ ܝܠܗ ܗܘ عنصر أساس ܓܘ ܕܐܘܐ ܚܘܪܙܐ. ܒܫܪܪܐ ܝܠܗ ܠܐ ܪܓܫ ܠܢ ܒܥܕܢܐ، ܐܝܢܐ ܡܛܝܐ ܝܘܚ ܠدقيقة ܐܚܪܝܐ، ܝܥܢܝ ܡܢ ܥܕܢܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ حوار خاص، ܐܢ ܟܐ ܒܬ ܚܬܡܬ ܒܚܕ كلمة عامة بعد. ܐܢܐ ܒܣ رسالتي ܕܐ أي جهة رسمية كانت أو كنسية أو منظمات الغير حكومية، ܐܢ مهتمة بالشباب ܕܡܬܘ̈ܬܢ، يعني بالشباب المسيحي، لأنه بالفعل يعني بحاجة هنا. إن كان بفرص العمل، إن كان بالأنشطة، إن كان بكل مجالات الحياة. شكرا. ܝܠܗ ܙܕܩܐ ܫܪܝܪܐ، ܝܠܗ حق مشروع ܘܝܠܗ طلب مشروع، ܒܣܡܐ ܓܢܘܟ ܪܒܝ. ܘܫܠܡܝ ܘܐܝܩܪܝ ܕقناة العراقية السريانية، ܘكذلك ܛܠܘܟ ܪܒܝ ܫܠܝܡܐ. ܗܘܝܬ ܒܣܝܡܐ ܪܒܝ، ܐܝܩܪܐ ܝܠܗ ܛܠܢ. وأكيد الكادر الموجود خلف الكاميرا. ܒܣܝܡܐ. ܝܗܘܐ ܘܠܝܬܐ، ܝܠܗ واجب ܩܕ ܡܚܙܚ ܡܐ ܐܝܬܢ ܓܘ ܥܡܢ ܡܢ ܦܪ̈ܨܘܦܐ ܥܒܘܕ̈ܐ، نشيطين، مجتهدين. ܡܝܩܪܘܬܘܟ ܝܘܬ ܒܫܪܪܐ بالحقيقة، ܠܐ ܝܠܗ ܡܫܦܪܬܐ مجاملة، ܝܘܬ ܚܕ ܛܘܦܣܐ ܪܒܐ ܫܦܝܪܐ، ܝܥܢܝ نموذج جيد، ܐܡܪܚ ܠܝܗܒܠܬܐ ܘܬܫܡܫܬܐ، للعطاء والخدمة. ܐܠܗܐ ܡܢܬܐ ܡܢ ܡܝܩܪܘܬܘܟ، ܚܘܠܡܢܐ ܛܒܐ ܒܚܝܠܐ ܕܐܠܗܐ ܩܐ ܙܘܕܐ ܡܢܬܝܬܐ ܘܬܫܡܫܬܐ ܘܝܗܒܠܬܐ ܘعطاء وخدمة ܩܐ شعب ܕܝܢ، ܩܐ ܟܠܗ ܐܢܫ̈ܐ. ܒܣܡܐ ܓܢܘܟ ܐܡܢܐ ܚܒܝܒܐ، ܡܡܬܠܢܐ ܒܝܡܝܐ ܘܡܚܦܛܢܐ ܒܝܬܝܪ ܡܢ ܚܕ ܓܓܠܐ ܐܝܟ ܕܐܡܝܪܝ، ܡܝܩܪܐ عماد صبيح ܓܝܘܪܓܝܣ، ܐܝܬ ܗܘܐ ܠܢ ܐܝܩܪܐ ܕܗܘܐ ܠܘܟ ܥܡܢ. شكرا. ܚܙܝܢ̈ܐ ܡܝܩܪ̈ܐ، ܣܒܪܢ ܝܠܗ ܕܡܩܪܘܒ ܠܢ ܚܕܐ ܚܠܩܬܐ ܒܣܝܡܬܐ ܘܡܘܬܪܢܬܐ ܗܠ ܚܠܩܝ̈ܬܐ ܐܬܝܢ̈ܐ. ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.